ཀ་ཟུག་ཞིག་རག་ད་ནང་པའི་ན་བཞུགས་སེ་འདུག་སེ་སྐྱིད་པོ་རག། ད་དེ་རིང་ལས་ལ་མ་ཆ་ཟེར་ཚང་མ་ཨ་རམ་སེ་ནང་པའི་ན་ཞག་21་ང་ཏང་ཚང་མ་ཨིན་ན་བཟོ་འདུག་ཅི་ནོག། ཙ་ཙིག་བསམ་པ་ཏོང་། ཁ་ཅིག་ག་སྐྱིད་པོ་ཡོང་འགྲོ། ཁམས་སངས་ཡ་བ་ཞག་21་གི་ཆུ་ཊི་ཐོབ་ཟེར་འགྲོ། ཕྲུ་གུ་ཁ་ཅིག་ཐ་དེ་ཤེས་འགྲོ། སྐུལ་ལ་ཆ་ཅེས་མེད། ཀོ་ལེཇ་ལ་ཆ་ཅེས་མེད། མ་གར་ནང་དེའང་ཚེར་འགྲོ་པོ་ཞག་དང་འཁོར་ཉོག་ཡོད་མཁན་གུན་ལ་ཕི་ལོ་ཆ་ཉོག་ཡོད་མཁན་གུན་ལ་དེའོ་ཊེན་ཤན་ཡོད་འགྲོ། ད་བོ་རང་ང་ནང་ཚེར་ཤི་ཅེས་ཇེ་ལེ་ན་ཀ་ཀན་ཙོགས་ཚར་འགྲོ། ད་དེ་རིང་ང་ཏང་ཚང་མའི་བསམ་པ་ཏོང་། མདང་གུན་ཕི་ལོ་འཁོར་ཟ་ནི་ང་ཏི་ཅི་ཅོན་འདུག་ཤག་ད་བསམ་པ་ཏོང་ཨེ། ང་ཏང་ཡོད་མཁན་ནི་མིག་པོ་ན་པོ་གཞན་མའི་ཕི་ལོག་གི་མི་ཚང་མ་བསྟན་འདུག་ཀྱག། གཞན་མའི་ཅ་ལག་ལྟ་ཅེས། གཞན་མའི་ཁང་པ་ལྟ་ཅེས། གཞན་མའི་ཕྲུ་གུ་ལྟ་ཅེས། གཞན་མའི་བུ་མོ་ལྟ་ཅེས། གཞན་མའི་བུ་ཚ་ལྟ་ཅེས། གཞན་མའི་སྐོར་ལ་བསྟན་འདུག་སྟེ་ང་ཏི་ཨི་མིག་པོ་པུ་ར་འཕྲོ་བརླག་བཏང་ཀྱག། ལྟ་ཅེས་པོ་ཁོ་རང་འཕྲོ་བརླག་བཏང་སྟེ། དེ་ན་ཙོགས་ལ་ཕི་ལོག་ཆ་ཟེར་ནི་ང་ཏི་རྣམ་ཅོག་པོ་ན་མཉམ་པོ་ཕི་ལོག་གི་སྤེ་ར་ཉན་ཅེས་ཟེར་ན་པུ་ར་འཕྲོ་བརླག་བཏང་སྟེ། ཁོས་ཨིའུ་ཟེར་འདུག་ལོ་པ། ཁོས་ཨའོ་ཟེར་འདུག་ལོ་པ། ཕ་ལ་ནི་ཉོག་སྟ་ནི་ངེ་ཟེར་འདུག་ལོ་པ། མ་ནེ་མ་ནེ་ང་ཏང་ཨི་རྣམ་ཅོག་པོ་ད་མ་ནེ་ཕི་ལོག་པོ་མ་ནེ་སྐྱིད་སི་བཏང་བཏང་སོང་ནོག། ཕི་ལོག་ག་ཉན་ཅེས་སི་ཕི། དེ་ན་ཙོགས་ལ་ཨི་ཁ་བོ་བས་ཕི་ལོག་གི་སྤེ་ར་བཏང་འདུག་ཅེས། ཁོའི་སྐོར་ལ་སྤེ་ར་གཏོང་། ཕ་ལན་གྱི་སྐོར་ལ་སྤེ་ར་གཏོང་། ཉོག་སྟན་གྱི་སྐོར་ལ་སྤེ་ར་གཏོང་། སྤེ་ར་བཏང་བ་དེ་འདུག་ཀྱག་གཞན་མའི་སྐོར་ལ། དེ་ན་ཙོགས་ལ་ཨི་གཟུགས་པོ་ནོག། མ་ནེ་མི་གོན་དགུ་གོན་མི་ཅོ་དགུ་ཅོ་ཅོན་འདུག་གོ་ནོག་གེ། གཞན་མ་སྟན་ཅེས་སི་ཕི་ཡ་མང་ཆ་ཧེ་དེ་རེ་ཡ་རེ། ང་ཏང་བུ་མོ་ནེ་མེག་ཨབ་ཅིག་བཏང་འགྲོ་གོས་ལག་ཅིག་དེ་མེ་གོན་འགྲོ་ཡ། བུ་ཚ་གུན་ནེ་ཧྲ་གུན་མི་འདྲ་ཅོང་ཅོང་ཅང་ཅང་ཅོ་ཡད་ན་ཨི་ཚང་མ་ལང་ལིང་བཏགས་འགྲོ། བུ་མོ་ནེ་ཨི་ཚང་མ་ལིབ་སྟིག་བིབ་སྟིག་ཅིག་བཏང་ཡད་ན་དེ་རིང་ང་ཏང་ཧེ་མང་ཆ་ཕི་ལོག་ག་སྟན་ཅེས་སི་ཕི་ཡ་ཅོ་ཡད་ཀྱག། དེ་ན་ཙོགས་ལ་ང་ཏང་ཨི་ཟུག་ཉོག་ཤོད་ཀྱག། ནམ་ཕི་ལོག་ཆ་ན་ཡ་ན་འདུག་ཟ་ན་སེམས་པ་བོ་རྐྱང་ཕི་ལོག་སྐོར་ལ་བསམ་པ་བཏང་འདུག་ཀྱག། ཁོས་ཕ་ལ་ན་ཅོས་ཏོག་ལོ་རེ་བསམ་པ་བཏང་ཅེས། བུ་ཚར་ཀ་ནེ་དུས་ཏེ་བསམ་པ་བཏང་འདུག་ཅེས། ཡོང་ཅེས་ཆ་ནེ་དུས་སི་སྐོར་ལ་བསམ་པ་བཏང་ཅེས། ཕ་ལ་ན་གི་བུ་ཚའི་སྐོར་ལ་བསམ་པ་བཏང་ཅེས། བུ་མོའི་སྐོར་ལ་བསམ་པ་བཏང་བསམ་པ་བོ་ཕི་ལོག་སྐོར་ལ་བཏང་འདུག་ཀྱག། དེ་ན་ཙོགས་ལ་ད་དེ་རིང་ང་ཏང་བསམ་པ་བཏང་ཅེས་ནོག། ཞག་21་པོ་ང་ཏང་ཡ་གལ་ཏེ་དོན་དག་ཅན་ཡ་ཕན་ཐོགས་ཅན་ཅིག་ན་ང་ཏང་བུད་དེན་བསམ་ན་ཀ་བེ་ན་ང་ཏང་མི་ཚེ་བོ་རྒྱལ་ལ་ཆེན། ང་ཏི་སེམས་པ་ལག་མེད་ཆེན་བསམ་ན་ད་བསམ་པ་སལ་ཅིག། དེ་རིང་ཨིན་ན་མིག་པོ་ན་ཀའོ་ཕི་ལོག་བསྟན་འདུག། ད་དེ་རིང་ནང་ཁུག་པ་ལྟོས། རང་ནང་ཁུག་པ་ལྟ་ཅེས་སི་ཕི་ཡ་བཀོལ་ཅེས་སི་ནོག། ད་རང་ནང་པའི་ནང་ལྟོས། རང་ཕ་མ་གུན་ལ་ལྟོས། རང་གཉེན་དྲུང་གུན་ལ་ལྟོས། ད་རང་ཕྲུ་གུ་ལྟོས། ད་དེ་རིང་ལྟ་ཅེས་སི་ང་ཏང་སྐབས་ཐོབ་སྟེ་ནོག། མདང་ཚུགས་པ་ཕི་ལོག་ཡོད་ཟ་ནེ་ཕི་ལོག་ནེ་ནང་ཁུག་ཡོད་ཟ་ནེ་ཡང་ནང་ཚང་མ་ན་མཉམ་པོ་ད་འདུག་ག་ཀྱག་པ་མ་གར་ཚང་མ་ཨི་མོ་བཱའིལ་ལི་སྐུ་དྲིན་ལ། ཕི་ལོག་གི་ལྟ་ཅེས་ནང་ཉན་ཅེས་པོ་ཚང་མ་ནང་མའི་ནང་ཁུར་ཁྱོང་ནོག། ཚང་མ་ནང་མའི་ནང་མཉམ་པོ་ད་འདུག་སུ་ཀྱག་པ་འབའ་ཚང་མ་རང་ར་ཅོ་ཙོག་ཅེས་སི་ན་བས། ཡུ་ཕ་ལ་ཅིག་ཅོས་ཏོ་ལོ། ཉོ་སྟན་ཅིག་ཅོས་ཏོ་ལོ། ཨའོ་སོང་ཏོ་ལོ། ཡུ་སོང་མ་ནེ་དེ་ན་ལྟ་ཅེས་སི་ན་ཉི་མ་ཚེ་རེ་བུད་ད་ཀྱག། ཉི་མ་ཚེ་རེ་བུད་ད་ཀྱག། ནང་མའི་ནང་འདུག་སྟེ་ཡང་མ་ནེ་མེད་ཀ་ན་ཙོག་སི་ནོག། མདུན་ལ་ཡོད་ཀ་ནི་མི་སྤེ་ར་བཏང་བ་ནོག། ཐག་རིང་ཡོད་ཁན་ཅིག་སྐོར་ལ་སྤེ་ར་བཏང་འདུག་ནོག། ཡ་ཐག་རིང་ཅིག་ཡོད་ཁན་ཅིག་ན་པོ་སྤེ་ར་བཏང་འདུག་ཀྱག། ད་ལྟོས། དེ་ཐག་རིང་མི་ཐུག་ཅ་ན་ཡང་དེ་ཐག་རིང་ན་པོ་སྤེ་ར་བཏང་མ་ནོག་ཙམ་ཞིག། ཁོ་ན་པོ་སྤེ་ར་བཏང་ནང་ཕེ་ཏེ་རལ་ཙོགས་བཏང་ནོག། ཅི་ཡ་ཁོའི་མདུན་ལ་ཡང་མོ་བཱའིལ་བོ་ཁུར་བ། ཡང་ཐག་རིང་ཡོད་ཁན་ཅིག་སྐོར་ལ་སྤེ་ར་བཏང་ང་དེ་དུས་མ་མང་པོ་འཕྲོ་བརླག་བཏང་ཀྱག། ད་དེ་རིང་ཞག་21་པོ་ང་ཏི་ཀ་ཟུག་པོ་ཅི་ནོག་ཟེར་ན། ཨིན་ན་རྣམ་ཅོག་པོ་ད་རང་ངི་སྐོར་པོ་ཉོན། རང་ངི་ནང་ཚང་ངི་སྤེ་ར་གུན་ཉོན་ཅིག། རང་ན་རང་ངི་སྐོར་པོ་ཉོན་ཅིག། རང་ན་རང་ངི་སྐོར་ལ་སྤེ་ར་བཏང་ཅེས་བསམ་པ་གཏོང་ཞིག། ད་རང་ངས་ཅི་ཅོས་ཏོག། ངས་ཅི་ཅོ་གོ་ཤེས་ནོག། ཨི་ཞག་21་པོ་ངས་དོན་དག་ཅན་ཅན་ཀ་ཟུག་ན་བུད་དེན། བསམ་པ་རང་ངི་སྐོར་ལ་ད་བསམ་པ་གཏོང་། དེ་རིང་རང་ཁམས་བདེ་སྐོར་ལ་བསམ་པ་བཏང་ཅེས། རང་ངི་སེམས་སི་སྐོར་ལ་བསམ་པ་བཏང་ཅེས། དེ་རིང་བསམ་པ་བཏང་ཅེས་སི་དུས་ཞབས་ཅིག་ང་ཏང་ཐོབ་དེན། ད་བསམ་པ་གཏོང་ཞིག། ད་དེ་རིང་ཕི་ལོག་ཆ་ཅུག་ཆ་གོས་མེད་པ་ངས་མ་ནེ་བྲིས་ཏེ་དང་། དེ་རིང་ཕི་ལོག་ཆ་གོས་མེད་པ་སང་ན་སུའང་རང་ནང་པའི་ནང་དོ་ལ་ཨི་ཀ་ཇལ་བཏང་ཅེས། ལིབ་སྟིག་བཏང་ཅེས། མི་འདྲ་མི་འདྲ་སྐུ་ཅེས་ན་མི་འདྲ་མི་འདྲ་གོས་ལག་ཟབ་ཤེས་པོ་ང་ཏང་པད་ནེ་ཅོ་ནོག། རང་ནང་པའི་ནང་འདུག་ཙ་ནེ་ཅི་ཡ། དེ་ན་བེ་ཀ་ནེ་པ་ཏ་ཆ་ནོག། རང་ནང་པའི་ནང་སུ་ལ་ལྟ་ནེ། རང་ན་རང་ཁོ་འགྲིག་ཏེ་ནོག། དེ་ན་གུན་པ་འགྲིག་ཏེ་ནོག། ཕི་ལོག་ག་ལྟན་ཅེས་སི་ཕི་ཡ་མི་འདྲ་མི་འདྲ་ཅོ་གོས་ཀྱག། ད་དེ་རིང་ནང་པའི་ནང་འདུག་ཙ་ནེ། ཧྲ་ཤད་ན་ཤོད་མ་ཤད་ན་མ་ཤད། ཁ་ལག་འཁྲུ་ན་འཁྲུ་མ་འཁྲུ་ན་མ་འཁྲུ། མེག་ཨབ་ཅོ་ན་ཅོ་མ་ཅོ་ན་མ་ཅོ། དེ་རིང་རང་ནང་པའི་ནང་འདུག་ན་པོ་ད་རང་ན་རང་བསམ་པ་གཏོང་། ང་ཨི་ཙམ་ཞིག་ཆ་ནང་འགྲིག་ཡ་རག། ང་རི་ཕི་ཡ་ཨི་ན་གོ་ནང་འགྲིག་ཡ་རག། ང་རི་ཕི་ཡ་ཨི་ཟུག་ཞིག་འདུག་ནང་འགྲིག་ཡ་རག། ང་རི་ཕི་ཡ་ཨི་ཟུག་ཞིག་བསམ་པ་བཏང་ནང་འགྲིག་ཡ་རག། བསམ་ནང་འགྲིག་ཏེ་ཀྱག། ཏེ་ཕི་ཡ་དེ་རིང་རང་ངི་སྐོར་ལ་བསམ་པ་སལ། རང་ངི་ཅི་ག་ཟུག་ཤེས་མི་ཚེ་བུད་ཅན་ཏེ་བོའི་སར་ལ་བསམ་པ་སལ། མདང་ཚུག་པ་ཅི་རྒྱབ་པ་བང་བཏང་སྟོག་ད་རི་ཕི་ལེཀ་ཅོས་ད་བསམ་པ་ཏོང་། མདང་ཚུག་པ་ང་པེ་ནེ་ནང་ནོར་རེ་རྒྱབ་པ་བང་བཏང་སྟོག། དེ་རིང་ང་ཀོ་བིད་19་ཀ་ཡོངས་བཏང་ན་ཏེ་ཁང་པ་བེ་ང་བ་ཅ་ཅོ་ན། ཏེ་པེ་ནེ་བེ་ང་བ་ཅ་ཅོ་ན། ཏེ་ནོར་བེ་ང་བ་ཅ་ཅོ་ན། ཏེ་ཁྲོ་པ་ཚང་མ་ང་བ་ཅ་ཅོ་ན། ད་དེ་རིང་བསམ་པ་བཏང་ཅེས་ནོག། འཛམ་བུ་གླིང་ན་མ་ཕྱུག་པོ་མི་ཞིག་གི་ཏེའོ་མོལ་ཏེ་འདུག་ཨ། ངེ་ལ་ཨི་ཙམ་པེ་ནེ་ཡོད་པིན། ཨི་ཙམ་པེ་ནེ་ཅོས་པིན། ངེ་མི་ཚེ་གང་པེ་ན་ཁོ་འཛམ་བུ་གླིང་མ་ནེ་ཕྱུག་པོའི་ནང་ནེ་ཅིག་ཅིག་ཨིན་ནོག། ད་ཁོ་ཤི་ཀི་མ་ལ་ཁོ་ང་འདྲ་འདྲ་ལོ་གཞན་ལོ་40་ན་50འི་བར་གྱི་ན་ཁོ་ཨི་ཟུག་ཞིག་ནད་ཅིག་ཀེན་སར་ཟེར་ཁན་ནི་ཟུག་ཡོངས་ཏོག། ད་ཁོས་ཟེར་ཏོག་མདང་ཚུག་པ་ང་པེ་ནེ་ཡོད་ཁན་ན་ཉམ་པོ་ངས་ཅི་ཚང་མ་ཉོ་ཉན་མ་ནེ། ནོར་རེ་ཐོག་ནེ་ངས་ཅི་ཚང་མ་ཉོས་པིན། ག་རི་ཉོས་པིན་འགྲུལ་ཅེས་པེ་ཡ། ཏེ་ག་རི་ཧྲུལ་ཅེས་པེ་ཡ། ཌྲའི་བར་ང་ཁྱོང་ཉན། གཡོག་པོ་བོར་ཉན། མི་འདྲ་ངས་གོས་ལག་འཁྲུ་ཁན་བོར་ཉན། ད་ངས་སྨན་ཉོ་ཁན་བོར་ཉན། ཅི་ཚང་མ་བོར་ཉན། མ་གར་ཙམ་ཞིག་ངས་དེ་རིང་ཚག་པེག་པེ་ནེ་ཅོས་ཏེ་ཨ་ར་པེ་ན་པེ་ནེ་ཅོ་ཁན་བོ་པུ་ར་བཏང་ནང་དེ་རིང་ང་ཙུག་ཞིག་མིག་མ་ནེ་མ་ཐོབ་ཟེར་ནོག། ཀ་བོ་ངས་ཀེན་སར་བོ་ཕིངས་ཏེ་ཁྱེར་ངས་ཁ་ནེ་ཡ་ངས་ཀེན་སར་བོ་ཁྲིག་ཅོ་ཉན། འོ་ཏོ་དེ་རིང་ང་ཏང་བསམ་པ་བཏང་དགོས་ཤེས་ནོག། ཙམ་ཞིག་ནོར་ནང་པེ་ནེ་བསགས་ནང་ཨ་ཁེ་ཤི་ཅེས་པེ་ཀ་ནེ་ང་ཏང་བུད་ཅེས་མེད་ཀྱག། ཉེ་རང་མའུནྜ་ཨེ་ཝ་རེསྚ་ཁེ་ཏོ་ལ་འཛེགས་ཏེ་སོང་། ཉེ་རང་འཛམ་བུ་གླིང་རྒྱ་མཚོའི་མཐིལ་ལ་བཞུགས་ཏེ་སོང་། སའི་ས་བྲུས་ཏེ་སའི་མཐིལ་ལ་ཡིབས་སེ་འདུག། མ་གར་ང་ཏང་ཚང་མ་ཤི་ཅེས་སི་ཀ་ནེ་མ་ནེ་བུད་ཅེས་མེད་ཀྱག། ཙམ་ཞིག་ཤི་ཅེས་སི་ཀ་ནེ་ཤོར་ནང་ཤོར་རེ། ང་ཏང་ཚང་མ་ཨི་ཏུ་ཅོ་སྐྱེས་པ་ན་ཕར་ལ་ང་ཏི་ཕ་མ་བ་ནེ་ཡང་པ་ཤི་ཅེས་སི་སྐོར་ལ་མ་ནེ་སྤེ་ར་མང་པེག་བཏང་ཅེས་འོན་པ། ཤི་ཅེས་སྤེ་ར་བཏང་སྟངས་ན་ཨ་བ་རང་ཤི་ཆ་ན་ལ་ཟེར་ཐོང་ན་ད་ཨེ་བཏང་ང་ནེ་སྤེ་ར་མང་བཏང་ཅི་ཟེར་ཏེན། སྤེ་ར་སོག་གོ་མ་བཏང་ཟེར་མ་འགྲོགས་ཤུགས་བཏང་། ང་མ་ནེ་ཨ་ད་ཅོད་པ་ཧེ་ང་ཏང་ཤི་ཅེས་ཟེར་ནོག་ཨེ་ཟེར་རེན་འདུག་ས་དང་མ་ཏང་ང་ནེ་སྤེ་ར་མ་བཏང་མ་ནེ་ཡི་མ་བཏང་ཨའོ་མ་བཏང་ཟེར་རེན་འདུག་དང་། ལྟོས་སེ་ང་ཏི་ཡུལ་ལི་རོམ་ཁང་པོ་ང་ཏང་ཨ་སི་ལི་ཀྱང་སྐོར་རེ་ཁམ་པའི་མདུན་པ་ཡོང་དགོས་ཤེས་མ་ཁག་ཅན་ཡིན་ཀྱག་ཅི་ཡ། ཏེ་ཨི་ཏུ་ཡོང་འདུག་ཅི་ནོག་པོ་ང་ངང་ཞག་ཞིག་རོམ་ཁང་མེ་ལེབ་ཅི་ནོག་ཟེར་ཏེ། ང་ཏང་མ་སྐྱོན་ཅན་ཡིན་ཏེ་འདུག་པ། རྒྱབ་ཤི་ཅེས་ཟེར་ན་རོམ་ཁང་པོ་ཡུལ་ལི་ཕི་ལོག་ཡུལ་ལི་ཕི་ལོག་ཅོས་ཏེ་ཡོང་ཅན། རིལ་དན་འདི་ག་ཕུགས་རི་ག་ཁུགས་རི་ག་ད་ཀི་ཤི་ཅེས་པོ་མ་ནེ་ཨི་ཏུ་མི་ཡོང་ཅེས་ཅོས་ཏེ་ནོག། མ་ག་ལད་སོང་སྟེ་ཀྱག། ཨ་སི་ལི་ཤི་ཅེས་པོ་མདུན་ལ་བོར་དགོས་ཤེས་ཀྱག། གལ་ཏེ་ཁ་ཅིག་གིས་ཟེར་ན་ང་ནང་པ་ཡིན། ང་སངས་རྒྱས་སི་ཆོས་སི་ལམ་མི་ཀ་འགྲུལ་ལ་ཟེར་ན་ཏེ་གུན་ནི་ད་མ་ཅོ་གོས་ཟེར་ཀྱག། ཅི་ཟེར་ན་སངས་རྒྱས་སྐུ་རི་མོལ་ཏོང་ཅན། ཤི་ཅེས་པོ་ང་ཏོག་ལངས་པ་ན་ཉིད་ཏང་ཏང་ཚོགས་པ་ས་མ་ཏང་འདུག་གོས་ཟེར་ཀྱག། ང་ཤི་ཅེས་ཡིན་ནོག། ང་ཏང་ཚང་མ་མི་རྟག་པ་ནོག། མདང་ཁོ་ཤི་ཏོག་ལོ། ཁ་ཅན་ཅག་ཁོ་ཤི་ཏོག་ལོ། ཕ་ལན་ཅིག་ཤི་ཏོག་ལོ། ཉོག་སྟན་ཅིག་ཤི་ཏོག་ལོ། གཞན་མའི་སྐོར་ལ་ཤི་ཅེས་སྐོར་ལ་སྤེ་ར་བཏང་ཟེར་ན་ཧོ་ཏན་ཅིག་ཟེར་ནོག། ཁ་ཅིག་འོག་སྐྱེ་ལ་ཡོད་ཏོག་ལོ། བ་ལ་ན་སོང་ཏོག་ལོ། མ་གར། དེ་རིང་ཚག་པེག་རང་ན་རང་བསམ་པེག་བཏང་སྤེ་ན་ང་ཤི་ཅེས་ནོག། ང་ཤི་ན་ང་ཏང་ཚང་མ་ཚང་མ་ཤི་ཏེ་ཡོད་ན་ལའིན་ལ་ཤི་སོང་སྟེ་ཡོད་ན་ང་ཏང་མཇུག་པེ་ཀ་ལའིན་མ་ཡིན་འདུག་སྟེ་ནོག་པ། ད་ཅིག་ཅིག་ཤི་ཀྱག། ད་ཨིས་ཏེ་ནི་ང་ཤི་ཅེས་ནོག། ང་ཏང་ཝེ་ཊིང་ལིསྚ་ནང་ཙོགས་སེ་ནོག། ཤི་ཅེས་སི་ལའིན་ལ་འདུག་སྟེ་ནོག། ཏེ་ཕི་ཡ་ཤི་ཅེས་པ་འཇིགས་མ་འཇིགས། ཤི་ཅེས་པོ་འཇིགས་མ་འཇིགས་ས། ད་ཤི་ཅེས་པོ་ལེབ་ཀ་ཆ་ན་དེ་རིང་ཀོ་བིད་19་ནི་ཟུར་མོ་ཡོངས་ཀ་བཏང་ན་དེ་རིང་ཏེ་ཟུར་མོ་ད་ཟུར་མོ་མང་པོའི་ནང་ནེ་ཅིག་ཅིག་ཡིན་ནོག། ཏེ་ན་ཚོ་ཡང་ཟུར་མོའང་ཡོང་ཤེས་ཅེས་ཡིན་ནོག། ཀེན་སར་ཡོང་ཤེས་ཅེས་ཡིན་ནོག། ཡང་ཅི་བའི་རས་སོ་མེ་ཡོང་ཅང་ང་ཏང་ཟེར་ཉན་ཅེས་མེད་ཀྱག། མ་གར་ཏེའོ་ཀ་དེ་ཡོངས་བཏང་ན་ཏེ་དུས་པེ་ཀ་ང་ཏང་སེམས་པེ་ན་ང་ཏི་སིར་སེམས་པོ་མ་ནེ་ལ་ཤོམ་ནོག། ཡ་ཏོ་ཨིན་ན་སེམས་པོ་ང་ཏང་ཆོས་ཅོས་སེ་བདེ་མོ་ཅོས་སེ་སེམས་པ་ལག་མོ་ཅོ་ཐུབ་ན་ནི་ཨིན་ན་སེམས་པ་བོ་ནང་ཉམ་པོ་ང་ཏང་ཅི་ཟུར་མོ་ཙོག་པོ་ཡོང་ན་ཤི་ཀི་མ་ལ་ང་ཏང་ཨ་རམ་སེ་སེམས་པ་ལོ་ལོ་ཅོས་ཏེ་སྒོམ་ཅོ་ཨིན་ཅིག། མ་ནེ་ཏེན་ནེ་ཀ་སེམས་པ་ཆབ་ཆོབ་མ་སང་བ་འཇིགས་མ་འཇིགས་ས་འདྲོགས་མ་འདྲོགས་ས་ང་ཏང་ཨ་རམ་སེ་ཆོས་བསམ་པ་བཏང་ཅིག། སངས་རྒྱས་སྒོམ་ཨིན་ཅིག། ཆོས་སྒོམ་ཨིན་ཅིག། དགེ་འདུན་ཀུན་སྒོམ་ཨིན་ཅིག། ང་ཏང་ཤི་ཉན་ཅེས་ཡོད་ཀྱག། ད་དེ་རིང་ང་ཏང་ཨིན་ན་སེམས་པ་བསམ་པ་མ་བཏང་འདུག་ན་སེམས་པ་བོ་ཁྲིག་མ་ཅོ་འདུག་ན་སི་རིབ་པེ་ནེ་སྐོར་ལ་སྤེ་ར་གཏོང་ཕ་ལ་ན་གཞན་མའི་སྐོར་ལ་སྤེ་ར་བཏང་འདུག། གཞན་མའི་སྐོར་ལ་ཉན་ཨིན་འདུག། རང་སྐོར་ལ་མ་ནེ་མ་ཨིན་ན་ཏེ་ནེ་ང་ཏང་ཅི་ཆ་ཅོང་ཨིན་ན་སེམས་པ་བེ་ང་ཏང་ཅིག་ཅིག་གི་ཤི་ཅེས་འདུག་ལོ་ནད་ཅིག་རྩོག་པོ་ཡོང་སེ་འདུག་ནོ་རང་ཟེར་ན་ང་ཏང་ཟུར་མོ་ཡ་ནད་དེ་སང་མ་ང་ཏང་འདྲོགས་ཏེ་ང་ཏང་ཤི་ཆ་ནོག། ཨིན་ན་སེམས་པ་བོ་ང་ཏང་མ་ད་ང་ཏང་ཆོས་སི་ལམ་མི་ཀ་མ་ཁྱོང་ཁན་བེ་སྐྱོན་མི་བྱས་ཏེ་ཨིན་ན་སེམས་པ་བེ་ང་ཏང་འདྲོགས་ཤུགས་སང་ཡ་ད་ཁྱོད་རང་ཤི་ཅེས་ཡིན་ནོག་ཟེར་ན་བོ་ང་ཏང་ཨིན་ན་འདྲོགས་ཤེས་པེ་ཁན་མི་མང་པོ་ཤེས་ཀྱག། དེ་རིང་ངས་ཁྱེད་ཅག་ཚང་མའང་ཟེར་ཨིན། ཙམ་ཞིག་ཀོ་བིད་19་ནི་ཟུར་མོ་ཡོངས་ཏེ་ཡོད་ན་ང་མ་ནེ་ཐེ་ཚོམ་མི་རག། མི་མང་པོ་ཞིག་ཡོངས་ཏེ་ཁྱོད་རང་པོ་ཟི་ཊིབ་འདུག་ག་ནོག་འདུག་ཟེར་ཅེ་ན་བོ་འདྲོགས་ཏེ་གྲོངས་ཏེ་འགྲོ་ངེས་ས་མ་རག། ཅི་ཟེར་ན་སེམས་པའི་སྐོར་ལ་ཅང་ལས་ཅོ་མ་ཅོ་ནོག་པ། ཏེ་ན་རྒྱབ་པ་བང་བཏང་ཅེས་པེ་ནེ་རྒྱབ་པ་བང་བཏང་ཅེས་སེ་རྒྱབ་པ་བང་བཏང་འདུག་སྐན་བེ་བཞག་སྟེ་སེམས་པ་མ་ནེ་ཁྲིག་མ་ཅོ་ནོག། ཆོས་ཤིག་དོན་ཨིན་ཅིག་སེམས་པ་ཁྲིག་ཅོ་ཉན་ན་ནོ་ཟེར་ཉན་ན་མ། ང་ཏང་སྐོར་ར་སོང་སྟེ་སེམས་པ་ཀྲིག་ཅོ་ཉན་ན་ཟེར་ན་ཉན་ན་མ་ནོག། ཕྱག་ཅིག་ཕུལ་ཏེ་ང་ཏང་སེམས་པ་ཀྲིག་ཅོ་ཉན་ན་ཟེར་ན་ཉན་ན་མ་ནོག། ང་ཏང་བླ་མ་རིན་པོ་ཆེ་ཞིག་མདུན་ལ་སོང་སྟེ་སེམས་པ་ཀྲིག་ཅོ་ཉན་ན་ཟེར་ན་ཉན་ན་མ་ནོག། དགོན་པ་ང་ཏང་ཙམ་ཞིག་ཕྱག་ཕུལ་ལེན་ང་ཏང་སེམས་པ་ཀྲིག་ཅོ་ཉན་ཅེས་ཡོད་ཀྱག་ཟེར་ན་ཉན་ཅེས་མེད་ཀྱག། ཨི་ཚང་མ་ཅོ་ཅེས་པེ་ཀ་ནེ་ང་ཏང་སེམས་པ་ཀྲིག་ཅོ་ཅེས་སི་ལམ་མེ་ཀ་ལེབ་ཡོད་ཀྱག། ཡང་ང་ཏང་ཨི་དུས་པོ་ང་ཏང་ཅོ་ཉན་ཡོད་ཀྱག། ཡང་ང་ཏང་ཨི་སྐབས་པོ་ཅོ་ཉན་ཡོད་ཀྱག་སེམས་པ་ཀྲིག་ཅོ་ཅེས་པེ། མ་ག་སིར་ཏེན་ན་ཅོ་འདུག། ང་ཏང་སེམས་པ་ཀྲིག་ཅོ་ཉན་ཅེས་མེད་ཀྱག། སེམས་པ་ཀ་ཟུག་ཀྲིག་ཅོ་ཉན་ཅེས་ཡོད་ཀྱག་ཟེར་ན་ད་འདུག་ཨ་རམ་སེ་ཙ་པིག་ཞིག། རང་སེམས་མེ་ན་ལྟོས་ངའི་སེམས་མེ་ན་ཅི་རང་འགྲུལ་ལ་རག། ངས་ཅི་རང་བསམ་པ་བཏང་རག། མང་ཆེ་ཉེ་རང་ཙ་པིག་ཞིག་ཕེ་མིག་པོ་བཙུམ་སེ་རང་སྐོར་ལ་བསམ་པ་བཏང་ན་རང་མི་ཚེ་སྐོར་ལ་བསམ་པ་བཏང་ན་ཡ་ཉེ་རང་སེམས་པོ་ལྟ་ན་ཀ་ཟུག་ཞིག་ངའི་སེམས་པོ་འགྲུལ་ལ་རག་ཟེར་ན་ང་ཏང་ཙ་ཅིག་མིག་བཙུམ་སེ་བསམ་པ་བཏང་ན་ལྟོས་རང་མཐོང་ཆེན། ཡང་ང་དེ་སེམས་པོ་བུད་ཚར་ཀ་ནེ་དུས་ཤིག་ན་པད་ཁོ་རེན་ཁོ་རེན་ཡུ་སོང་ཨའུ་སོང་ལོ་ཁ་ཅིག་ང་ལ་ཡུ་སོང་བུད་ཚར་ཀ་ནེ་ན་ང་ཏང་ཁོ་རེན་འདུག་ཀྱག། ཡ་མ་ནེ་ང་ཏང་ཡོང་ཅེས་ཅན་ནི་སྐོར་ལ་བསམ་པ་བཏང་འདུག་ཀྱག། ཐོ་རེ་ཡུ་ཅོན་ཨི་སྟེ་ནི་ཡུ་ཅོན་ལོ་10་སྟེ་ནི་ཡུ་ཅོན་རི་ཊ་ཡར་སོང་སེ་ཡུ་ཅོན་ཡུ་ཅོན་ཡུ་ཅོན་མ་ག་ཤི་སྟེ་སྟིང་ནེ་ཡུ་ཅོན་ཟེར་ཁན་ང་ཏི་ལ་མེད་ཀྱག། ཅི་ནང་མ་ད་ང་ཏང་ལྟོས་ཧ་གོ་ནོག། ངའི་སེམས་པ་བུད་ཚར་ཁན་ཀའོ་རུལ་བ་ཨིན། རུལ་ཚར་དུས་ཏེ་ན་འདོད་ཀྱག། ཡ་མ་ནེ་ཡོང་ཅེས་ཅན་གྱི་ཀའོ་ཡོང་བ་དེ་མེད། ང་ཏང་ཅང་ཟེར་ཤེས་ཅེས་མེད་ཀྱག། ཏེ་ཕིའ་སངས་རྒྱས་སི་མོལ་ཏེ་ཡོད་ཀྱག། དག་ས་ཨི་དུས་ཐོབ་ཁན་བོ་ཨིན་ན་དེ་རིང་ཞག་ཐོབ་ཁན་བོ་ཨི་ཟུག་ཤེས་བུད་ཇེ་སེ་དེ་རིང་བོ་ངའི་ཕིའ་ཨ་ཁེ་རི་དིན་ཨིན་ཁན་ཙོགས་ལ་ང་ཏང་བསམ་པ་བཏང་སྟེ་བུད་དགོས་ཟེར་ཀྱག། གལ་ཏེ་དེ་རིང་ཞག་པོ་ངའི་ཕིའ་མ་ནེ་མི་ཚེ་ཨ་ཁེ་རི་མི་ཚེ་ཨིན་ན་མ་ནེ་ང་ཤ་ཅི་པ་ད་སུ་བ་མཐོང་ཏེ་ཡོད་ཀྱག། ཐོ་རེ་ལུས་སེ་ད་མེད། ཏེ་ཕིའ་ཨིན་ན་ཞག་པོ་ངའི་མི་ཚེ་གང་པོ་ཨིན་བསམ་སེ་ང་ཏང་བུད་ན་ཏེ་ནེ་ང་ཏང་སེམས་པ་ཀྲིག་ཅོ་ཉན་ཀྱག། ཅི་ཡ་ཏེ་ནེ་ང་ཏང་བསམ་པ་བཏང་ཆོག་ནོག་པོ་བ། དེ་རིང་ངས་ག་ལིག་བཏང་ན་འོ་ག་ལིག་བཏང་སྟེ་ཤི་སྟེ་མ་འགྲིག། བ་རན་ཅིག་ཤི་སྟེ་མ་འགྲིག། སེམས་ངན་ཅིག་བསམ་སྟེ་ཤི་སྟེ་མ་འགྲིག། འོ་ཟུག་ག་བསམ་པ་བཏང་ཅེས་སོང་པ་ས་ན་ཏེ་ནེ་ང་ཏི་སེམས་པ་བོ་རང་རྒྱལ་གྱི་ཁྱོང་དགོས་ཟེར་ཀྱག། ད་ང་ཏང་སུ་མིག་ཡོངས་བཏང་ན་སོ་མོ་ཡ་ད་ང་ཤི་ཅེས་ཨིན་ནོག་ཨིན་ནོག་བསམ་སེ་འདྲོག་ཆ་ནོག། ཨིན་ན་ཟུག་ག་ད་ང་ཏང་སེམས་པ་བརྟན་འདུག་ག་ན་སེམས་པ་བོ་ཀྲིག་ཅོ་ཉན་ན་ཏེ་ནེ་ང་ཏང་སུ་མིག་ཡོངས་ཏོག་ཀོ་བིད་19་ཡོངས་ཏོག་ག་ཟེར་ཡ་ཅི་ནད་པའི་ཡོངས་ཏོག་ཟེར་ན་ང་ཏང་འདྲོག་ས་མ་ནོག། ང་ཏི་བསམ་ཅེས་ནོག། འོ་ཧོ་ད་དག་ས་ང་ཏང་ཟུ་མོ་རག། ངའི་སེམས་ན་ཟུ་མོ་རག། ངའི་གཟུགས་པོའི་ནང་ཟུ་མོ་རག། ད་ངས་བརྟེན་ཨི་ཟུ་མོ་བོའང་མི་རྟག་པ་ཨིན་ནོག། ག་རེ་ཅི་ཆ་རག་ངའི་གཟུགས་པོའི་ནང་ཨ་ཆ་ཡུ་ཆ་རག། ཡུ་མེད་ཁན་ཆ་ཅེས་ཨིན་ནོག། ཀུ་ལེ་ཀུ་ལེ་ཡུ་བུད་ཅེས་ཨིན་ནོག། ཡུ་ཀྲིག་ཆ་ཅེས་ཨིན་ནོག་བསམ་མིན་འདུག་ན་ཏེ་ནེ་ང་ཏང་ཨི་ནད་པའི་ཀ་ནེ་བིང་སོན་ཅེས་ཡོད་ཀྱག། ཀེན་སར་རྒྱལ་ཁན་ནི་མང་པོ་སྤེ་ཡོད་ཀྱག། ནད་བཙོག་པོ་བཙོག་པོའི་ཀ་ནེ་རྒྱལ་ཁན་ནི་སྤེ་ཡོད་ཀྱག། ཀ་མི་གུན་ནི་སེམས་པའི་ཀ་ལས་ཅོས་ཏེ་ཡོད་ནོག། ཏེ་དོན་དག་པོ་ཡུ་མ་ནེ་ཟེར་ཏེ་མ་ད་སེམས་པ་རང་ཅི་ཚང་མ་ཅོ་འདུག་ཧེ་ཟེར་ན། མ་ནེ་ང་ཏང་བསམ་པ་བཏང་ཅེས་མེད་ཀྱག། ཨན་བེ་སེང་ཞག་21་པོ་མ་ཁག་ཅན་ནི་སྤེ་ར་ཚན་རིག་སང་མོལ་ཏེ་ཡོད་ཀྱག། ང་ཏང་ཨ་དད་ཅིག་སོ་མེད་ཅོ་ཨིན་བསམ་ན་ཞག་21་མ་ནེ་སྟུ་ཚུ་སྟུ་ད་ཅོ་དགོས་ས་ཟེར་ནོག། ད་དེ་རིང་ང་ཏང་ཡུ་ཅོ་ཅེས་སི་སྐབས་ཤིག་ཁོ་ག་མ་ནེ་བཏང་སྟེ་མེད་པས། དེ་རིང་ཨི་ཟུ་མོའི་ནད་པའི་བཞག་སྟེ་ང་ཏང་བཏང་སྟེ་ནོག། ཏེ་ཕིའ་དེ་རིང་ང་ཏང་ཞག་21་གལ་ཏེ་ཆོས་མ་ནེ་ཅོ་ཨིན་ཅིག་མེ་ཌི་ཊེ་ཤན་ཅོ་ཅེས་སི་ཨེག་སར་སའིཛ་ཅོ་ཅེས་སི་ཨ་དད་པོ་ཞག་21་པོ་ཆད་མ་ནེ་མ་ཅུག་ག་དུས་ནི་པུ་ར་ཡོད་དེ་ནོག། ཅིག་ནི་ཅོ་དགོས། ད་ཕན་ཐོགས་ཅན་ནི་ཅོ་ཨིན་བསམ་ན་ཞག་21་སྟིང་ནེ་ཏེ་ན་བོ་ཉེ་རང་མི་ཚེ་འགྱུར་ཆད་ཟེར་ནོག། ཏེ་ཕིའ་ངས་ཉེ་ཞ་ཚང་མ་ཞུ་ལོ་ནི་ཨི་ཞག་21་པོ་ཞག་ཅིག་མ་ཕུད་ད། ཨི་ཨ་དད་རྒྱལ་ལེགས་ཤུ་རུ་ཅོས་ཉེ་ཞའི། ཡ་ང་ཏང་མེ་ཌི་ཊེ་ཤན་ཅོ་ཅེས་ཨེག་སར་སའིཛ་ཅོ་ཅེས་ང་ཐོག་ནེ་ལངས་ཏེ་ཨེག་སར་སའིཛ་ཅོ་ཅེས་ཙ་པིག་བང་ཁྱེར་རེ་མེ་ལོང་མདུན་ལ་སོང་སྟེ་ཙ་པིག་གོ་ཏོང་རང་ན་རང་སོ་སོ་བསོད་ནམས་ཅན་བསམ་ཅེས། དེ་རིང་ད་ང་ཁྲིག་རག། དེ་རིང་ང་ཁམས་བདེ་རྒྱལ་ལ་རག། དེ་རིང་ང་བདེ་མོ་ཅོས་ཏེ་ལངས། དེ་རིང་ང་ཟུ་མོ་མེ་རག། དེ་རིང་ང་མ་པོ་ཟི་ཊིབ་ཕིལ་རག། ང་སོ་སོ་ཅན་ཨིན་ནོག། མི་ལུས་རིན་པོ་ཆེ་ཡང་སོ་མེད་ཐོབ་བསམ་སེ་ང་ཏང་བསམ་པ་བཏང་ཅིག། མི་ཚེ་ཏེ་ན་ཟོ་པུ་ཏེ་ན་ཏེ་ན་ཨེག་སར་སའིཛ་ཅོས་ཏེ་ནེ་མེ་ཌི་ཊེ་ཤན་ཅིག་ཅོས་ཏེ་ཨ་རམ་སེ་སེམས་པ་ལ་ལོ་ཅོས་སེ་འདུག་ན། ཏེ་ནེ་བདེན་པའི་ཞག་21་ཚུགས་པ་ད་སྐྱིད་པོ་ད་ཁོ་རང་བཞིན་ནི་ཡོང་ཅེས་ཨིན་ནོག། མ་ག་ཞག་21་གི་སྟིང་ནེ་ང་ཏང་ཡང་འཁོར་བའི་ནང་ལོག་སྟེ་ཆ་ཟ་ནེ་ཡང་ཏེ་ནེ་ཏེ་ཟ་ནེ་ཡང་ང་ཏང་ཏེ་ནབ་ཅན་ཟེར་ཅེས་མ་ན་འདོད་ཆགས་ཅན་ཞེ་སྡང་ཅན་གཏི་མུག་ཅན་ཏེ་ང་ཏང་འགྱུར་ར་མེད་ཀྱག། ཤ་ང་ཏི་མི་ཚེ་དག་སེ་སང་མ་རྒྱལ་ལ་ཆ་ཅེས་ཨིན་ན་བསམ་ར། རྒྱལ་བ་རིན་པོ་ཆེ་གསུངས་ཏེ་མིན་ནོག། ཙམ་ཞིག་ང་ཏི་ནང་པའི་ཆོས་ཤིག་སིལ་ལ་ནང་ཅོ་ན་ནང་པ་གྱུར་ཅེས་ཕིའ་མ་ཅོ་མོལ་ཏེ་ཡོད་ཀྱག། ཀ་ཟུག་ཞིག་དག་ས་ང་ཏང་ཀ་ཟུག་ཤོད་ཏེ་སང་རྒྱལ་ལ་གྱུར་ཅེས་ཕིའ་ཨི་ཆོས་པོ་བཀོལ་དགོས་ཟེར་ཀྱག། ཨི་ཆོས་པོ་ལག་ལེན་ཅོ་དགོས་ཟེར་ཀྱག་མོལ་ཏེ་ཡོང་ཅེན། ཏེ་ཕིའ་བསམ་པ་སལ་སངས་རྒྱས་ཚང་མའང་མོལ་ཏེ་ཡོང་ཅེན། རང་སེམས་པ་ལོ་ལོ་ཅོས། འདྲོགས་མ་འདྲོགས། འཇིགས་མ་འཇིགས། སེམས་ངན་མ་བསམ། རྩོག་པོ་མ་བསམ། རྩོག་པོ་མ་ལྟ། རྩོག་པོ་མ་ཟེར། རྩོག་པོ་བསམ་མེན་མ་འདུག། ཏེ་ནེ་རང་སེམས་པ་ལག་མོ་ཆ་ནོག་ཟེར་ཅེས་ཏོ། ཞག་21་ན་ཚང་མས་དམ་བཅའ་ནན་ཅེས་ཨིན་ནོག། དེ་རིང་ཞག་21་པོ་ངས་སུའང་མི་བར། རྩོག་པོ་མི་ལྟ། རྩོག་པོ་མི་ཉན། རྩོག་པོ་མི་ཟེར། རྩོག་པོ་མི་བསམ་ཟེར་ཏེ་ང་ཏང་ཚང་མས་དམ་བཅའ་ནན་ཅེས་ཨིན་ནོག། ཨན་མི་ཚེ་སྐྱིད་པོ་ཞིག་ན་འཛམ་བུ་གླིང་ཞི་བདེ་ཕི་ཡ་ང་ཏང་ཚང་མས་སེམས་པ་ལག་མ་བཅོས་སེ་འདུག་ན་སེམས་པ་རྒྱལ་ལེགས་བསམ་ན་ཏེ་ནེ་འཛམ་བུ་གླིང་ཞི་བདེའང་ཕན་ནེ་ཟེར་ནོག། ངས་རེ་བ་བཅོ་ཨིན་ང་ཏང་ཚང་མས་འི་སྐོར་ལ་བསམ་པ་བཏང་སྟེ་རང་མི་ཚེ་བོ་སྐྱིད་པོ་བཅོ་ཨིན། ཇུ་ལེ།